ຫ້ວຍ ມາຢືນເບິ່ງອີ່ຫຍັງດຽວນີ້? ເຫັນຢືນເບິ່ງແຕ່ດົນໆແລ້ວ ມາເບິ່ງຄັກເບິ່ງແນ່ແທ້. ນີ້ແມ ນີ້ແມ ນີ້ແມ. ອີ່ຫຍັງບາດ? ປອດບຸຫຼີ່. ເປັນອີ່ຫຍັງບາດນີ້? ເອົ້າ ກູເຄີຍເຫັນແຕ່ປອດງົວປອດຄວາຍ ຢູ່ນີ້ມີຮອດປອດບຸຫຼີ່ແມ. ໂອ້ຍ ວ່າຊິມາຂໍຊື້ເຂົາເຈົ້າຈັກໂລນະ ພໍໄດ້ໄປຕົ້ມສົດນ້ຳນະ. ແຊບແທ້ເດ ເຄີຍກິນຕົ້ມປອດງົວປອດຄວາຍບໍ່? ແຊບຄືກັນ ຂະໜາດປີ້ງຕັບປີ້ງປອດ ອັນເຂົາເຈົ້າຂາຍຢູ່ນຳທາງກໍຍັງແຊບ. ອັນນີ້ປອດບຸຫຼີ່ເນາະ. ເອີຍ ກໍເຄີຍ ເຫັນແຕ່ອັນມັນເປັນຄ້າຍໆວ່າມັນເປັນຊ່ອງທີ່ເຂົາເຈົ້າຈັ່ງຊີ້ບໍ່ລະ? ອັນນີ້ປອດມັນ ປອດບຸຫຼີ່. ໂອ້ຍ ມັນຄົນລະປອດ. ໂລລະ 5,000 ພຸ້ນນີ້ ນີ້ ປາດ ວ່າແມ່ນອາຫານຟາສຟູດຢູ່ເທິງຫ້າງ ປອດບຸຫຼີ່. ມັນຄົນລະປອດ ບໍ່ແມ່ນປອດງົວປອດຄວາຍ ອັນນີ້ປອດບຸຫຼີ່. ປອດງົວປອດຄວາຍມັນເປັນອຸ້ມໆຈັ່ງຊີ້ ປອດບຸຫຼີ່ກໍຊິເປັນສີຍາວໆຕິ ຄືໜ້າງົວແມວນີ້ບໍ່? ໂອ້ຍ ເນາະ ຫ່າເພິ່ນເອີຍ ຂາຍຢູ່ທາງໃນບໍ່? ອັນນີ້ມັນຄົນລະປອດ ປ້າຍໂຄສະນາເພິ່ນນະ. ແຊບດີຕົ້ມປອດນີ້. ຕົ້ມປອດງົວປອດຄວາຍມັນແຊບຢູ່ ແຕ່ອັນນີ້ມັນຄົນລະປອດ. ເອົ້າ ຄັນປອດບຸຫຼີ່ກໍຊິແຊບສອງເທື່ອນີ້ເນາະ ແຊບສອງເທົ່າ ເຂົາເຈົ້າເອີ້ນ. ມັນຄົນລະຢ່າງ. ໂລລະ 5,000 ພຸ້ນນະ. ໂອ້ຍ ມັນຄົນລະຢ່າງ. ເພິ່ນຂາຍທາງໃນ. ຄຳວ່າປອດນີ້ຄືວ່າພື້ນທີ່ໄມ່ມີບຸຫຼີ່ ຄືວ່າຫ້າມສູບບຸຫຼີ່ ປອດແບບນີ້ນະ. ແມ່ນຊັ້ນບໍ່? ເອີ ມັນຄົນລະປອດ. ໂອ້ຍ ຈັ່ງແມ່ນປຶກຄັກເນາະ. ກໍບໍ່ຂຽນໃຫ້ມັນຄົບເນາະ. ໂອ້ຍ ປອດບຸຫຼີ່. ປຶກກໍປຶກຄັກປຶກແນ່ ຫາຕົ້ມຕັບຕົ້ມປອດ ມຶງເອີຍ ໄປ. ເອົາ ກໍປອດບຸຫຼີ່ເນາະ.